हे बजरंग फलिंग ए अंतर गुफा कैसे लोग तुमको जाना नहीं एटा रखंती महाशक्तिरमय महाबल जम्बव जानिछि सब छाणिछि रे मा सब छाणिछि तुम पिता हेउछंती प्रभु रामचंद्रंकर परम भक्त और तुम्हें हेउछ से धरिका केशवंकर परम भक्त ठीक कहली न सब जानिछ हाँ के तुम्हें एठारे कहि की मो जणे कपालिक हर कपाल पाठ करि पारे समस्तंकर भूत भविष्यत जानी मध्य पारे हे माँ माँ चंपावती तुम कपाल पाठरो मो जहा जानुची कौन जानिछ खने करी कोहा त्रेता जुगे तुम्हारा जन्म माया सीता रची रावण त्रेता जुगे तुम्हारा जन्म युद्ध स्थले बद्ध कहला विकल रे राम देखंदिला ओले पत्नी स्नेह आलिंगन त्रेता जुगे तुम रचना देखी जाम्ब मन आकुल संजीवनी दई तोर प्राण एला बंचिल तो हिस्से दिन त्रेता जुगे तुम रचना देखी राम आश्चर्य होइले जाम्बवती निवेदन कले पत्नी रूपे करन्तु ग्रहण त्रेता जुगे तुम रचना देखिला अशोक बन एही अचंदिसी तापसीर वार्ता संवाद मंपर्थन त्रेता जुगे तुम रचना हेम सेदिन कथा देले प्रभु रामचंद्र द्वापर जुगरे पत्नी रूपरे करिबे ग्रहण सेई दिन ठारू रे मो सेई दिन ठारू संबेब रखिछि जतने ए वीरर मध्यर रे मो कण कण बाबा मो सतरे राम भगवान पाइले सत्य पति रूपरे हेम हे कपाल को केबे मिथ्या कहेनि रे मा निश्चय हेब तो श्रीकृष्ण घरणी
কিন্তু কিন্তু কোন বাবা তুমি মায়ারু জন্ম গঙ্গা তোমার হটে অপবিত্র পবিত্র কর তোমারি শরীর তাপরে হেব সে কৃষ্ণ ঘরণী সে কৃষ্ণ ঘরণী কিন্তু কিপরি কিপরি মো পবিত্র শরীরକୁ କରିବି ପବିତ୍ର କୁହନ୍ତୁ ବାବା କିପରି ଜୟ ହୋ ବଜରଙ୍ଗ ବଲି ନିଶ୍ଚୟ କହିବି ରେ ମା କିନ୍ତୁ তুমি କରି ପାରିଲେ ହେଲା ରେ ମା ନିଶ୍ଚୟ ପାରିବି ବାବା କୁହନ୍ତୁ ବାବା ସତ୍ୟ କହୁଛୁ ରେ ମା ବାବା ସତ୍ୟ କହୁଛୁ ଏ କାପାଳିକ କଥା କରିବୁ ଗ୍ରହଣ ନିଶ୍ଚୟ କରିବି ପାଳନ ହେମ ଧାରଣ କରିପାରିବୁ ଅଙ୍ଗରେ ତୋହର ସେ ସାମନ୍ତକ ମଣିର ମାଳକୁ ସେଇ ମଣିମାଳକୁ କରିଲେ ଧାରଣ ଅଙ୍ଗ ତୁମର ହେବଟି ପବିତ୍ର ଆଉ ତାପରି ନିକଟେ ଆସିବେ ଦ୍ୱାରିକା କେଶବ ସେ ମଣି କାହା ନିକଟରେ ଅଛି ସେ ସୀମନ୍ତକ ମଣି ମା ଭୟ କରନା ରେ ମା ଜମାରୁ ଭୟ କରନା ତୁମେ ତୁମ ପିତା ଚମ୍ବେବକୁ ସର୍ବପ୍ରଥମେ ସତ୍ୟ କରାଇବୁ ରେ ମା ପିତାଙ୍କୁ ସତ୍ୟ କରି ପିତାଙ୍କ ଦ୍ୱାରା ଖୋଜିବ ସେ ସାମନ୍ତକ ମଣିମାଳ ଦେଖିବୁ ରେ ମା ନିଶ୍ଚୟ ପିତା ତୋର ଥିବ ସାମନ୍ତକ ମଣିମାଳ ହେଲେ ମୋ କଥାଟା ଭୁଲି ଯିବୁନି ତ ନାଇଁ ବାବା ମୁଁ ଭୁଲିବିନି হাসুছি রে মা হাসুছি ফলে ফলে কৌশল করি ধারণ করিবু সে শ্যামন্তক মণির মালকু জয় হো বজরঙ্গ বলি বাবা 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 কেউঠি ଅଛି ସେ ସୀମନ୍ତକ ମଣି କାହା ନିକଟରେ ଅଛି ସେ ସୀମନ୍ତକ ମଣି ନା ନା ମତେ ନିଶ୍ଚୟ ପ୍ରାପ୍ତି ହେବାକୁ ପଡିବ ସେ ସୀମନ୍ତକ ମଣି ଆଉ ତାକୁ ଗଳାରେ ଧାରଣ କରି ମୁଁ ନିଶ୍ଚୟ ହୋଇବି ସେ କେଶବଙ୍କ ଘରଣୀ ହଁ ମୁଁ ନିଶ୍ଚୟ ହୋଇବି ସେଇ କେଶବଙ୍କ ଘରଣୀ ଆରେ ମା ଚମ୍ପବତୀ আরে তু এমিতি খালি হসুছু মন খোলা হস কিন্তু কাহিকি রে মা কাহিকি ଆଉ ତୁମେ କ'ଣ ଚାହୁଁଛ ମୁଁ ଏମିତି ସବୁଦିନ କାନ୍ଦୁଥାଏ ଖାଲି নাই নাই রে মা চম্পবতী আরে তো মুখরে হস দেখিবা পাই মু যুগ যুগ ধরি করিছি অপেক্ষা ପିତା ଏସବୁ ମିଥ୍ୟା ଛଳନା କପଟ কোন কহিলু মু কপটি স্বার্থপর মিথ্যাবাদী আরে এ কথা মতে কহি পারুছো মতে ଏ କହିବାକୁ ତୁମେ ମୋତେ ବାଧ୍ୟ କରୁଛ ପିତା। কাহিকি রে মা চম্পবতী মতে করুছো বিশ্বাস কাহিকি ଯଦି ତୁମକୁ ମୁଁ ବିଶ୍ୱାସ କରେ ତାହେଲେ ମୋ ପ୍ରଶ୍ନର ଉତ୍ତର ଦିଅ ପିତା এ মা এই আরে তু পুଣି মতে প্রশ্ন পচারুছো প্রশ্ন কহরে মা কোন সেই প্রশ্ন কহ ତେବେ କୁହନ୍ତୁ ପିତା ମୁଁ କନ୍ତୁ ରକ୍ତ ସମ୍ପର୍କର କନ୍ୟା କୁହନ୍ତୁ ପିତା କାହିଁ ମୋର ଜନ୍ମଦାତ୍ରୀ ମଧ୍ୟ ଏ କାହିଁ କେଉଁଠି ଅଛି ଏ କୁହନ୍ତୁ ପିତା କୁହନ୍ତୁ নাই রে মা চম্পবতী আরে তু মোর জন্মিত কন্যা নুহ রে মা আরে তু হেউছু মোর পালিত কন্যা আজি নুহ রে মা বিগত ত্রেতয়া যুগরু তু হেউছু মায়া সীতা
ମୁଁ ସବୁ ଜାଣିଛି। ତୁମେ ଗୁପ୍ତରେ ଲୁଚାଇ ରଖିଥିବା ସବୁ କଥାକୁ ମୁଁ ଆଜି ଜାଣିଛି। ଜାମ୍ବବତୀ, ଆରେ ତୁ ପୁଣି ପିତା, তুমি মতে ক্ষমা করে দেব পিতা। তুমি হচ্ছ মোর জন্মদাতা ভগবান। কেবল তুম নিকটরে মোর গোটিয়ে অনুরোধ পিতা, মোর গোটিয়ে অনুরোধ। এ মাই কাহিকি রে মা, কাহিকে কান্দুছ মোহর নিকটে? নাই রে মা, পোছি দিও লোতকর ধার। ମୁଁ ତୋର ଦୁଃଖ ଦେଖି ପାରିବିନି ରେ। ଆରେ ମୁଁ ତୋର ଦୁଃଖ ଦେଖି ପାରିବିନି। ଦୁଃଖୀର ସଂଖାଳି ମୋର ରଙ୍କର ତନରେ ଦୁଃଖୀର ସଂଖାଳି ମୋର। ଯୁଗ ଯୁଗ ପାଇଁ ମୋହି, ଯୁଗ ଯୁଗ ପାଇଁ ମୋହି ଧରିଛି ଜୀବନରେ ଦୁଃଖୀର ସଂଖାଳି ମୋର। ଚମ୍ପବତୀ, ତୋ ପାଇଁ ଦ୍ୱାପରେ ମୁହିଁରେ, ଦ୍ୱାପରେ ମୁହିଁ ଅପେକ୍ଷା ମୁଁ କରିଛି ରହି। ତ୍ରେତୟାରୁ ଅପେକ୍ଷା ମୁଁ, ତ୍ରେତୟାରୁ ଅପେକ୍ଷା ମୁଁ କରିଛି ଭୁବନରେ ଦୁଃଖୀର ସଂଖାଳି ମୋର। ଚମ୍ପବତୀ, ପୂଜିବାରେ ତାଙ୍କ ଚରଣରେ, ତାଙ୍କ ଚରଣ ପୂର୍ଣ୍ଣ ହେବ ମନ କାମ। ଚମ୍ପବତୀ, ନିଶ୍ଚୟ ଶିବେ ସେହି, ନିଶ୍ଚୟ ଶିବେ ସେହି ଭାସେ ଆର୍ତ୍ତ ପ୍ରାଣରେ ଦୁଃଖୀର ସଂଖାଳି ମୋର। ଆସିବେ ପିତା, ଆମ ପ୍ରାଣର ଠାକୁର ନିଶ୍ଚୟ ଆସିବେ। କିନ୍ତୁ ଆଉ କିନ୍ତୁ କଣ ରେ ମା? ଯଦି ତୁମ ମୋ ବାଞ୍ଛିତ ପଦାର୍ଥ ଆଣିଦେବ, ତାହେଲେ ନିଶ୍ଚୟ ଆସିବ ଆମ ପ୍ରାଣର ଠାକୁର। ଏ ମା ଏ, ଆରେ ତୁ ଯାହା ଚାହିଁବୁ ଏ ଦୁନିଆରେ ଯେଉଁଠି ଥିବ ମୁଁ ନିଶ୍ଚୟ ଆଣି ଅର୍ପଣ କରିବି ତୋହରି କରରେ। ଆରେ କହ ମା, କହ। କହିବି ପିତା, ତୁମକୁ ଆଗେ ସତ୍ୟ କରିବାକୁ ପଡିବ। ସତ୍ୟ କରିଲେ ମୁଁ କହିବି ମୋର ବାଞ୍ଛିତ ପଦାର୍ଥ। ସତ୍ୟ କରନ୍ତୁ ପିତା, ସତ୍ୟ କରନ୍ତୁ। ଅବଶ୍ୟ ତୋହରି କଥା ଅନୁସାରେ ଧର୍ମକୁ ସାକ୍ଷୀ ରଖି ସତ୍ୟ ସତ୍ୟ ତ୍ରିବାର କରୁଛି ଶପଥ। କହ ମା ଜାମ୍ବବତୀ, ତୁ ଯାହା ଚାହିଁବୁ ଏ ଦୁନିଆରେ ଯେଉଁଠି ଥିବ ମୁଁ ନିଶ୍ଚୟ ଆଣି ଅର୍ପଣ କରିବି
तोहरी करे कह माँ कह मोर लोड़ा से सीमंतक मणिमाल श्यामंतक मणिमाल जहा थाए सूर्य देवों पाशरे। हाँ पिता से मणि जो थाऊ ना कहीं तुम सत्य कर मोहरी निकट में मते देव आनी से सीमंतक मणिमाल। हाँ पिता मोर लोड़ा से सीमंतक मणिमाल। हाँ पिता मोर लोड़ा से सीमंतक मणिमाल। चंपवती हे माही अवश्य सत्य करिछि कन्या जाम्बवती पाछे जेउठे थाउना कहीं से सीमंतक मणि निश्चय आनी अर्पण करिबी कन्या जाम्बवती करे। कन्या जाम्बवती करे।